ବେଲେ ଗୁଜା ଗୁଜା, ଦିଣ୍ଡା କାଲେ ଫାଲି। ବୁଢ଼ା ବେଲେ ଗୋଲ ଗୋଲ, ଦେଖିଛ କେନ୍ କାଲି? କାଲି। ହେ ଶୁଣ ଶୁଣ ସୁଜ୍ଞଜନ ଦେଇ କରି ମନ, ପଦ୍ମ ପୁରାଣର କଥା କର ହେ ଶ୍ରବଣ। ଶୁଣ ଶୁଣ ସୁଜ୍ଞଜନ ଦେଇ କରି ମନ, ପଦ୍ମ ପୁରାଣର କଥା କର ହେ ଶ୍ରବଣ। ଚନ୍ଦ୍ରଙ୍କର ଗୁରୁ ଦେଖ ବୃହସ୍ପତି ଜାଣ, ଶିକ୍ଷା ବିଦ୍ୟା କରି ଦେଖ ଆସିଲେ କୃପଣ। ତ ଇ ବନି। ହଁ। ତ କାଣା ହେଇଛେ ଜାଣିଛ? କାଣା ହେଇଛେ ଲୋ? କଥାରେ ଆମର ବଡ଼ ବଡ଼ ଗୁରୁମାନେ ଲେଖି ଦେଇଛନ୍, एक प्लेट में दो अंडा, ଅଣ୍ଡା। एक गरम एक ठंडा। ଥଣ୍ଡା। ବୋଇଲେ ପ୍ଲେଟଟା ହଉଛି ଆମର ପୃଥିବୀ, ଆଉ ଅଣ୍ଡାଟା ହଉଛି ଆମର ସୂର୍ଯ୍ୟ ଏବଂ ଚନ୍ଦ୍ର। ଚନ୍ଦ୍ର। ତ ଚନ୍ଦ୍ର ହଉଛନ୍ ଯେ ଥଣ୍ଡା, ଆଉ ସୂର୍ଯ୍ୟ ହଉଛନ୍ ଯେ ଗରମ। ଗରମ। ବୋଇଲେ ଚନ୍ଦ୍ରଙ୍କର ଗୁରୁ ହଉଛନ୍ ବୃହସ୍ପତି। ତ ବୃହସ୍ପତି ଠାରୁ ବିଦ୍ୟା ଶିକ୍ଷା କରି ସାରିଲା ପରେ ଚନ୍ଦ୍ର କାଣା କଲେ ଜାଣିଛ? କାଣା କଲେ? ଆଗୋ ଗୁରୁଙ୍କର ସ୍ତ୍ରୀ ପାଖେ ଲୋଭ ଯେ କରିଲେ, ବୃହସ୍ପତି ଦେଖ ତାକୁ ଅଭିଶାପ ଦେଲେ। ତ ଚନ୍ଦ୍ର ଦିନେ ବୃହସ୍ପତିଙ୍କ ଠାରୁ ଶିକ୍ଷା ପାଇ ସାରିଲା ପରେ ବୃହସ୍ପତିଙ୍କର ସ୍ତ୍ରୀ ସଙ୍ଗେ ତାଙ୍କର ପ୍ରେମ ସମ୍ପର୍କ ରଖବା ଲାଗି ତାଙ୍କର ଇଚ୍ଛା ହେଲା। ଇଚ୍ଛା ହେଲା। ତ ଏଇ କଥା ଯେତେବେଳେ ବୃହସ୍ପତି ଜାଣି ପାଇଲେ, ଚନ୍ଦ୍ରକେ ଅଭିଶାପ ଦେଲେ ଯେ ଆଜ୍ଞାଙ୍କର ପ୍ରଶ୍ନ କାଣା ଥିଲା? ପିଲା ବେଲେ ଗୁଜା ଗୁଜା। ଚନ୍ଦ୍ରକେ ଦେଖ ଯେ ପିଲା ବେଲେ ତାର ଦୁଇ ଆଡ଼େ ଗୁଜା ଗୁଜା ଥିସି। ବୃହସ୍ପତି ଅଭିଶାପ ଦେଲେ ଚନ୍ଦ୍ରକେ ଯେ ବାବୁ, ମାସକେ ତ 30 ଦିନ ହଉଛେ, 30 ଦିନ। 30 ଦିନ ତୁଇ ବୁଡ଼ବୁ ଆର୍ 30 ଦିନ ଦିଶବୁ। ସତେ। ତ ଇ ଶଳା 15 ଦିନ ବୁଡ଼ବୁ। ହଁ, 15 ଦିନ। 15 ଦିନ ତୁଇ ବୁଡ଼ୁଥିବୁ ଆର୍ 15 ଦିନ ଦିଶୁଥିବୁ। ପିଲା ବେଲେ ଗୁଜା ଗୁଜା। ଗୁଜା। ପିଲା ବେଲେ କେତେ ସୁନ୍ଦର ଗୁଜା ଗୁଜା ଦୁଇ ଆଡ଼େ ଥିସି। ହଁ। ତାପରେ ଦିଣ୍ଡା କାଲେ ଫାଲେ। ଦିଣ୍ଡା କାଲେ ବେଲେ ଯେତେବେଲେ ଚନ୍ଦ୍ର ଜୁଆନ ହେଇଯିବା, 15 ଦିନ ତକ ହେଇଯିବା, ବେଲେ ସେ ଏନ୍ତା ଚନ୍ଦ୍ର ଗୁଟେ ଗୁଟେ ଫାଲେ ଥିସି। ଫାଲା ହେଇକରି ଉଦୟ ହେସି। ସତେ। ପିଲା ବେଲେ ଗୁଜା ଗୁଜା, ଦିଣ୍ଡା କାଲେ ଫାଲେ, ଫାଲେ। ବୁଢ଼ା ବେଲେ ଗୋଲ ଗୋଲ। ଯେତେବେଲେ 30 ଦିନ ପୁରି ଯିବା, ପୂର୍ଣ୍ଣିମା ହଉ କି ଅମାବାସ୍ୟା ହଉ ଆସବା, ବେଲେ ଗୋଲ ହେଇକରି ଚନ୍ଦ୍ର ଦେବ ଉଦୟ ହେସନ୍। ବୁଢ଼ା ବେଲେ ଗୋଲ ଗୋଲ। ଆଗୋ ପଦ୍ମ ପୁରାଣରୁ ମୁହିଁ କରିଲି ଗାୟନ, ଭୁଲ ଥିଲେ କ୍ଷମା କର ହେ ସଭାର ଜନ। ଇଟା ତ ଗୁଟେ ପୁରାଣର ପ୍ରମାଣ। ବୋଇଲେ ଆମର ଯେତେବେଲେ କଲି ଯୁଗରେ ଆଉ ଗୋଟେ କଥା ତମକୁ ବୁଝେଇ ଦଉଛି। ହଁ। ଆଜ୍ଞାଙ୍କର ଯେନ୍ ପ୍ରଶ୍ନ ଅଛି, ସେଥିରେ ମୁଇଁ ଦୁଇଟା ଉତ୍ତର ରଖିଛେ। ହଁ। ଇଟା ତ ପୁରାଣ, ପଦ୍ମ ପୁରାଣ ଥି ପ୍ରମାଣ ହେଲା ଯେ ସୂର୍ଯ୍ୟ ଦେବତା, ଚନ୍ଦ୍ର ଦେବଙ୍କର କଥା ଆଜ୍ଞା ପଚରିଥିଲେ। ହଁ। ତ ଆମେ ଯେତେବେଲେ ଗୋରସ ଧୁଇ ଯାଏସି, ହଁ। ପ୍ରଶ୍ନ ପଢି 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 କରି ଲେଖା ଉତ୍ତର ଦେସି। ହଁ। ବୋଇଲେ ପିଲା ବେଲେ ନାଇଁ, ନାଇଁ ଗୋ, କୁଚି କୁଚା କରି ବସନି କେନ୍ଟା ଗୋଟେ ଅଛି। ସେଟା କହି ସାରିଲି ନା ତାହେଲେ। ହଁ, ସେଟା କହି ସାରିଲି ନା। ହଁ। ପ୍ରଥମେ ସେଟା ଦ୍ୱାପର ଯୁଗେ ସରେଇ ଦେଇଛେ ନା। ଇଟା ପଦ୍ମ ପୁରାଣ ଥି ପ୍ରମାଣ ଦେଇକରି ମୁଇଁ ସମସ୍ତଙ୍କ ସଭା ମଧ୍ୟରେ ବୁଝେଇ କରି କହିଲି। ତ ଆଜ୍ଞା ମାନେ ଏନ୍ତା ହରବର ହେଇକରି ଚିଠି ଦେବେ ବେଲେ ନେଇ ହେଇପାରେ। ନେଇ ହେଇପାରେ। ବୋଇଲେ ସବୁବେଲେ ସବୁ କଥା ମନେ ନେଇ ପଡ଼େ। ହଁ। ମୁଇଁ ଯେତେଟା ଚିଠି ଦେଇଛନ୍ ସବୁ ଆନ୍ସର ମୁଇଁ ବାହାର କରି କରି ଏଖା ଦେମି, କିନ୍ତୁ ଆପଣମାନେ ଧୈର୍ଯ୍ୟ ଧରଲେ ଯାଇକରି ହେବେ। କାଇଁ ବୋଲୁଛ ପିଲା? ହଁ। ଆଜ୍ଞା ମାନଙ୍କର ଫିର୍ ଯେତେ ଚିଠି ଦେଇଛନ୍, ସେଟା ଆମେ ଦେଖମା କୁଞ୍ଜ ଘରେ ହେଲେ। ଯେ ଆର୍ ଗୁଟେ କଥା ନେବ ହୋ। କୁହ। ଆମେ ତ ଏକଲା ନାଇଁ ଖାଇବାର ନାଇଁ କେଁ। ଆର୍ ବି ସବୁ ଲୋକେ ଥରେ ଥରେ ଦେଖ। ହଇଗା ନନି, ଆମର ଜଣେ ଲୋକ ଇନେ ଥିଲେ। ନାଇଁ ହେବା। ହଇଲୋ। ଇଟା ଜଣେ ଲୋକର ନାଁ ବି ନେଇସି। ଚାଲ, ଘରକେ ଯିମା। ସମସ୍ତଙ୍କର। ହଏ ଗୋ ମାମା। ଏ ବୋହୁ। ଚାଲ ଯିମା ଲୋ। ଚାଲ ଯିମା। ଯମୁନାକେ ପାଏନ୍ ଆନି ଯିମା। ହଁ, ଯିମା। ହଏ ଗୋ। କାଣା ଯେ କିରକିରୁଛ? ଆଗୋ ଇ କରଞ୍ଜ ପତର କଲା। ଏ ମା କରଞ୍ଜ ପତର କଲା। ରାଧା କୃଷ୍ଣ ଲୀଳା ଆରମ୍ଭ ହେଲା, ଆରମ୍ଭ ହେଲା ଗୋ। ଏବେ ଆସିବେ ଶ୍ରୀକୃଷ୍ଣ ଲୀଳା ସଜନୀ ଗୋ। ଆଗୋ। ରହ, କହି ଦଉଛେ। କାଏଁ ହେଲା ଯେ ସୀତାକେ ରାବଣ ଚୋରେଇଥିଲେ? ସେ କଥା ତ। ପ୍ରକୃତରେ ସୀତା ମାତାଙ୍କୁ ବନ୍ଧ୍ୟା ଦୋଷ ଲାଗିଥିଲା। ଲାଗିଥିଲା। ବନ୍ଧ୍ୟା ଦୋଷ ଲାଗିଥିଲା ବୋଲିକି ରାବଣ ଗୋଟେ ବ୍ରାହ୍ମଣ ପୁତ୍ର ଅଶୋକ ବନରେ ରଖିକରି ତାର ବନ୍ଧ୍ୟା ଦୋଷକେ ନିବାରଣ କରିଥିଲେ ବୋଲିକି ରାବଣ ଚୋରି କରିଥିଲେ ସୀତା ମାତାଙ୍କୁ। ସୀତାକେ ପିଲା ଛୁଆ ନେଇ ହେଇଥିଲା। ତେଣୁ କରି କରି ରାବଣ, ହଁ, ସେ ସମୟରେ ସ୍ୱର୍ଗେ ଯେ ଶଚୀପତି, ପାତାଲେ ବାସୁକି ଆର୍ ମର୍ତ୍ତ୍ୟପୁରେ ରାବଣ। ଇ ତିନି ଲୋକ ଖାଲି ବନ୍ଧ୍ୟା ଦୋଷ ମୁକ୍ତି କରିଥିସନ୍। ତ ସୀତା ମାତାଙ୍କୁ ବନ୍ଧ୍ୟା ଦୋଷ ଲାଗିଥିଲା, ରାବଣ ଛୁଇଁଲା ବୋଲିକରି ଲବ କୁଶ ଜନ୍ମ ହେଇଛନ୍। ଜନ୍ମ ହେଇଛନ୍। ହେ ଗୋ ପିଲା, ହେ କଥା ଖାଲି। ଇମା ଚଇତେ ଫୁଟିଲା ମଲି ମା ମାନେ, ଚଇତେ ଫୁଟିଲା ମଲି, ମୋର୍ ମା ମାନେ ଚଇତେ ଫୁଟିଲା ମଲି। ଚଇତେ ଫୁଟିଲା ମଲି ମା ମାନେ, ଚଇତେ ଫୁଟିଲା ମଲି, ମୋର୍ ମା ମାନେ ଚଇତେ ଫୁଟିଲା ମଲି। ରାଧା ବାଇରି ଆମେ ଯାଉଛୁ ଚଲି, ରାଧା ବାଇରି ଆମେ ଯାଉଛୁ ଚଲି, ଯାଉଛୁ ଚଲି, ଯାଉଛୁ ଚଲି। ମାଗୋ ବାରେ ଦିଅ ହୁଲହୁଲି, ମାଗୋ ବାରେ ଦିଅ ହୁଲହୁଲି ଗୋ ମୋର୍ ମା। ନାନୀଲା, ଆମର୍ ଆଜ୍ଞା ମାନଙ୍କର ଗୋଟେ ଡିମାଣ୍ଡ ଅଛି। ହଁ। ବୋଇଲେ ମହରା ଗୀତ ଗୋଟେ ଗାଇକରି ଯିମା ପରେ। ମହରା ଖାଇକରି ଯିବ? ହଁ, ପଇସା ଦରକାର। ଏ ମା, ମହରା ନାଇଁ ଖେଇକରି ତମେ ଗୋଟେ ଜିନିଷ ଖାଇତ ବେଲେ ବଢ଼ିଆ ହେତା। ଝାରମରା ଖେଇ ଦିଅ। ଆରେ କାଣା? ଭିତରେ ଭିତରେ ମହରା ନାଇଁ ଖେଇ କରି ଗୋ ଝାରମରା ପିଇ ଦିଛ ବେଲେ ଫୁରସତ ନା। ହେ ମହରା ରେ ଖାଇଦେବି ହେତକେ ଜାନୁଥିବୁ। ଆରେ ଦୁଇ ଦିନିଆ ପ୍ରୀତି କରି ମୋର୍ ହାତ୍ ନାଇଁ ଛାଡ଼ି ଦେବୁ। ହେ ମହରା ରେ ଖାଇଦେମି ହେତକେ ଜାନୁଥିବୁ। ଭଲ୍ ଯଦି ପାଉଛୁ ମାନେ ଭଲ୍ ପାଉଥିବୁ ରେ। ମୋର୍ କଥା। କସମ ଖାଇଛୁ ବୋଇଲେ ଧୋକା ନାଇଁ ଦେବୁ ରେ। ହେ ମହରା, ମହରା ରେ, ଖାଇଦେମି ସତେ ଜାଣୁଥିବୁ। ହେ ମହରା, ଖାଇଦେମି କେତେ ଜାଣୁଥିବୁ। ଆରେ ଦୁଇ ଦିନିଆ ପ୍ରୀତି କରି ମୋର୍ ହାତ ନାଇଁ ଛାଡ଼ିଦେବୁ। ହେ ମୋର୍ ଧଡ଼କନ୍ତି ଜୀବନ୍ତି ଅଛୁରେ ରହିଥିବୁ। ହେ ମହରା, ମହରା ରେ, ଖାଇଦେମି କେତେ ଜାଣୁଥିବୁ। ମହରା, ଖାଇଦେମି କେତେ ଜାଣୁଥିବୁ।